ବାକି ରହିଯିବା। ଭାଇ, ଭାଇ, ଏ ବଉଦିଆ, ମତେ ଚିହ୍ନିଛୁ? ଏ, ମତେ ଚିହ୍ନିଛୁ? ଏ, ମୁଇଁ ସମ୍ବଲପୁରିଆ। ଆରେ ଭାଇ, ଭାଇ। ଆରେ ଭାଇ, ବନେ ବନେ ଯିବି ଭାଇ, ଖାଇକେ। ଏ, ମୁଇଁ ବି ବନ୍ଧେଇ ଜାନିଛେଁ, ବନ୍ଧେଇ ବନ୍ଧେଇ ବୁଢ଼ୀ ହେଲି ନ। ଜାନିଛୁ କି? କାଁ କରମି ମୁଇଁ ହେଟା? ନାଇଁ ବୁଆ, ମୁଇଁ ନାଇଁ ଯା। କାଁ ହେଲା ଯେ ଡରୁଛ? ହଁ ଯେ ହେନ୍ତା ଡରସନ୍ କେଁ ମା ମାନକେ ବି? ନାଇଁ ଡରନ୍। ପାଖକେ ଆସ, କାଁ ବୋଲୁଛ? କାଣା ଭୁଲ ହେଲା ବାଲମା? ଧର, ଧର। ହଳଦିଆ, ଧର, ଧର, ଧର। ବଲିଆଟା ଦେ ରେ। ଧର। ଗଣେଶ୍ୱର, ତୋରଟା ଦେଖିକିରି ମୁଇଁ ସହି ନାଇଁ ପାରିଲି ରେ ଗଣେଶ୍ୱର। କାଁ ବୋଇଲୁ ମା? ତୋରଟା ଦେଖିକିରି ମୁଇଁ ସହି ନାଇଁ ପାରିଲି। ମୋରଟା କିହେ ନି ସହି ପାରନ୍ ମା, ମୋର୍ କାଣା ଦେଖଲୁ ଯେ? ତୋର ଭକ୍ତିରେ ଗଣେଶ୍ୱର, ତୋର ଭକ୍ତିରେ ମୁଇଁ ଅତି ପ୍ରସନ୍ନ ହେଇକିରି ଆଜି ମୁଇଁ ଚାଲି ଆଇଛି ରେ ଗଣେଶ୍ୱର। ମୋର୍ ଭକ୍ତିରେ ତ ଆମର୍ ଗାଁ ଯାକର ସବ୍ ମୁଗ୍ଧ ହେଇଯାସନ୍ ମା। ଗଣେଶ୍ୱର। ହଁ ମା। ଯେ ଗୁଟେ ଜିନିଷ ଦେ ରେ ଗଣେଶ୍ୱର। କାଣା ଦେମି ମା? ଦେବୁ ବୋଇଲେ କହେମି ରେ। ବୁଆ ଅଛେ କି ନାଇଁ ନ ଯେ ମୁଇଁ ହେ ଯୁଗାଡ଼ ଗୁଟେ ଦେମି ମା। ମୁଇଁ ଯୁଗାଡ଼ ଖାଇଲା ବେଳକୁ ନି ରେ। କାଣା ସେ ମା? ହେ ମୁଡ଼ା, ହେ ମୁଡ଼ାର ଝୁରି ଦି ପଡ ଦେ। ମୁଡ଼ାର ଝୁରି? ଆଜକା ପହଞ୍ଚର ଖେଳୁଥିଲେ ମୁଇଁ ଦେଖି ପାରୁଛି ରେ। ହଁ? ହେ ମୁଡ଼ାର ଝୁରି ଦି ପଡ ଦେ। ହେଥିରେ ତୁଇ ଶାନ୍ତି ହେବୁ ତ? ଯେନ୍ ଚିଲମିଲଉଥିଲେ ମୋର୍ ଆଗରେ ମୁଇଁ ଦେଖିନା ସହି ନାଇଁ ପାରିଲି। ଖାଲି ଜିଆଁ ମାଛ ଅଛନ୍ ହେନେ ଖାଲି। ହେ ଜିଆଁ ହେଲା ପଟେ ଦେ, ଜିମି ଦେ, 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 ଦେ। ଆଗୋ ମାମୁ, ମତେ ସତେ ଭୂତ କି ପେତନ କି ଦଉତା ଲାଗିଛେ ବୋଲଛୁ। ହେନ୍ତା ନାଇଁ ଗୋ, ଇ ଭାଇ ଖେକେ ପିଟମି ଆଜକା ନାଇଁ ଛାଡ଼େ। ମୁଇଁ ଯେ ହେ ମୁଡ଼ାର ଦେବତା ଲାଗିଛେ କା ବୋଲଥିନି। ମାମୁ ଗୋ, କେନ୍ତା କରି ଭାଇ ଖେକେ ପିଟମି ଜାନିଛୁ? କେନ୍ତା? ଇନକା ଦେଖିଆ କେନ୍ତା ପିଟମି ଯେ ଭାଇ ଖେକେ। ତାର ଜୀବନ ନାଇଁ ଛାଡ଼େ, ଖାଲି ମରବା। ଜୀବନ ନାଇଁ ଛାଡ଼େ ତ? ମରବା। ମାମୁ ଗୋ, ଏନ୍ତା ମାରି ଯିମି ମାରି ଆମି। ମାମୁ ଗୋ, ଏନ୍ତା ମାରି ଯିମି ମାରି ଆମି। ଗେଡ଼େ ପିଟମି। ମାମୁ ଗୋ, ଶୁଣୁଥା, ଦେଖୁଥା ଗୋ। ଏନ୍ତା ମାରି ଯିମି ମାରି ଆମି। ଗେଡ଼େ ପିଟମି। ମାମୁ ଗୋ, ଦେଖ ତ ଗୋ, ଏନ୍ତା ପିଟମି। ନା ଗୋ ମାମୁ, ଇ ଭାଞ୍ଜି ନା ଗଲା ଖେଚଡ଼ କରସ କାଁ? ମୁଇଁ ଖେଚଡ଼ କରୁଛେଁ ରେ ମା? ମାମୁ ଗୋ, ସତେ ସତେ ମରିଗଲା କାଁ ଗୋ? ଆର୍ କହିବାଲୁ ଆର୍ ଅଛେ କାଁ? ଦେଖ ତ, ଦେଖ ତ, ଦେଖ ତ। ସତେ ଗୋ, ଆନେ ନ। ସେ ଆମେ କେନ୍ତା କରମି ଗୋ? କାଁ କରବୁ? ଏ ବା, ପୁଲିସକେ ଫୋନ କଲୁ କି ନି? ମାମୁ ଗୋ, ଏ ମାମୁ, ରହ ଗୋ। ମୁଇଁ ଚିହ୍ନି ନାଇଁ ପାରବା ଯେ। ସେଟା ତୋରଟା। Police, police, police. ଫେରାର ତ ହେଲା ମୋର୍। କୁଟୁମ ଯେ ମୋର ମୁଡ ମାରଲା ଏଇଟା। ଆରେ କାହିଁ ଗଲା ମାମି? ନି ବାହାରିବାର କା? କାହିଁ ଗଲା ସେ ଦିଲୀପ, କାହିଁ ଗଲା? ଏତାର ଲାଗି ବୋଲିକରି ଆମେ ଦୁଇ ଲୋକ ଆଇନୁ। ଆର୍ ନାଇଁ ନ। ତମର ଗାଁରେ ଏନ୍ତା ଅଛନ୍ କାଁ ରେ ବାବୁ, କେ ନାଇଁ? ନାଇଁ ନ ବୋଲୁଛେ। ମୋର ସଂସାର ଭାସି ଦେଲେ। କାହାକେ ଉଠାମି? ଖର୍ଚା ଖତମ କରିଦେଲେ। ଏ ଭଗବାନ। ତତେ କାହିଁ ଗଲେ ଭେଟିମି ବୋଲୁଛେ କନିଆ ରେ। ତତେ କାହିଁ ଗଲେ ଭେଟିମି ବୋଲୁଛେ ମାଝି ରେ। ମୁଇଁ ବି ତୋର୍ ସାଙ୍ଗେ ଯିମି ବୋଲୁଛେ। ଆରେ, ତିନ୍ ପ୍ରହର ହେଲା, ଦୂତୀ ରାଧାକେ ଆନମି ବୋଇଲେ ଆର୍ ଗଲେ। ଦୂତୀ ବି ନାଇଁ ଆଏଲା, କି ଢୁଲିଆ ବି ନାଇଁ ଆଏଲା। ଦୂତୀ ଗୋ! ଆଗୋ ଦୂତୀ! ଦୂତୀ! ଆଗୋ ଦୂତୀ! ଦୂତୀ ଗୋ! ଆଗୋ ଦୂତୀ! ଦୂତୀ! ତୋର ବୁଆ ଦୂତୀ ଶ୍ୱଶୁରକୁ ଶୋଇଲା ବେଲେ ଉଠେ ଆଇ। ମନେଶ୍ୱର। ମୁଇଁ ତତେ ଦୂତୀ ବୋଲୁଛି। ହଁ। ର, ର। ହାତ ଧର, ଗୁଡ଼କେ ଧରି ଯିବି। କେନ୍ଟା ତୋର ଗୁଡ଼? ଏଇଟା ଗୁଡ଼ ଆଏ, ଏଇଟା ହାତ। ଏ ଭାଇ ଗୋ ଦୂତୀ। ଫେର୍ ଦୂତୀ ବୋଲ। ସାକ୍ଷାତେ ଦୂତୀ ଭଲିଆ ଦିଶୁଛୁ। ନାଇଁ, ଆମେ ଦୁହି ଲୋକ ସମାନ ଚେହେରା କିନି, ଆମେ ଦୁଇ ଭାଇ ଭଉଣୀ କିନି। ହେ, ମାଝି ଟୁକେଲଟା ଆଜି ଟିକେ ତାର ସବୁର ଚେହେରା, ମୋର ଟିକେ ବଡ଼ ଚେହେରା ଅଛି ପିଲା। ଯେ ଦୂତୀ କାହିଁ? ଦୂତୀ ରାଧା ନିକେ ଯାଇଛେ। ଏତେ ବେଲ ନାଇଁ ଫିରବାର। ମତେ ଏଇ ଭାଟିରେ ଟିକେ ଥା, ମୁଇଁ ଆସୁଛେ ବୋଲେ। ଚାଲ, ଖୋଜି ଯିମା, ଚାଲ। ପିଇଲି, ପିଇଲି, ଆର୍ ଇନେ ପଡ଼ିଥିଲି ଇଟା। ଆରେ ବେଟା, ଚାଲ। ବାହା ହେଲେ ପରେ ଏନ୍ତା ହେସି। ଅନ୍ଧାର ହେଇଯିବ। ଅନ୍ଧାର ହେଇଛେ। ଚାଲ ଯିମା। ଏଟା ଲାଇଟ୍। ହଁ। ଏଟା କେନ୍ତା କଲେ ଲିଭା, କେନ୍ତା କଲେ ଜଲବା? ଏଟା? ହଁ। ଚାକି ଦେଲେ ଲିଭି ଯିବା। ଅଟୋମେଟିକ ସିଷ୍ଟମ। ହଁ, ଆରେ ଏଟା ବୋଲେ ବୋଲେ ଘିଚି ଆନବୁ ବୋଲେ ଫେର୍ ଜଲବା। ଚାଲ, ଖୋଜି ଯିମା, ଚାଲ। ହଁ। ଚାଲ, ଚାଲ। ଫୋକସ୍ କେନ୍ତା ପଡୁଛେ ଦେ। ହେମଲେଇ ଦଉଛୁ କାଁ? ମୁଇଁ କହୁଥିନି ହେଥିର୍ ଲାଗି। ଲାଇଟ୍ ମାର, ଲାଇଟ୍ ମାର। ଉଠ, ମୁଇଁ ଉଠେଇ ନି ପାରୁଛେଁ। ଆଁ? ମତେ ଚାପି ଦେଇଛେ ଆର୍ ସେ ଉଠି ନି ପାରେ ବୋଲବାଟା। ଆରେ ବେଟା, ଇଟା କୁଟା ବୋଲୁଛେ, ତା ଦୂତୀ ନେ ବେଟା, ମରିଗଲେ ନ ଧର। ମରିଗଲେ ନ। ନାରୀ ବି ନି ଚଲବା। ନାରୀ ନି ହେବା। ଆଗ ଦୂତୀ। ଉଠା, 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 ଧର, ପଛାଡ଼େ ଧର, ପଛାଡ଼େ। ଧର। ଦୂତୀ ଗୋ। ଏ ବେଟା, ଦୂତୀ ମରିଗଲେ, ଆମେ ତ ପାନି ପିମା। ହଁ, ବାପା, ଟିକେ ଦେ। ଦୂତୀ, କେନ୍ତା ମରଣ ମରଲେ ଯେ ଟଟି ବି ନି ଫିଟବା। ଟଟି କାଣା ଫିଟବା, ଟୁଣ ତ ମୁଜି ହେଇଯାଇଛେ। ହେ ତୋର ବଇଁଶୀ ବାଡ଼ି ଢୁକା ତ ପୁରା, ରୁକମା। ପାନି ଟିକେ ଦେ ତ ମତେ ପିସି। ଧର, ଆ କହ। ଆର୍ ପେତନ ବୋଲେ ଚମକୁଛୁ ପରା। ପାଗଲ ଦେଖାବ। କାଁ ହେଲା? ପାଗଲାନି ଦେଖାବ। ନାଇଁ, ତମେ ମାଇଣ୍ଡା। ମୁଇଁ ମରିଗଲା ବୋଲିକରି ପାନି ଟିକେ ଆଗ ପିଇ, ସେ ପାନି ପିଇଲାକେ ଇଆଡ଼େ ଚେତୁଛୁ। ଆରେ ବେଟା, ଆମର କନେକ୍ସନ ଅଛେ, ଆମର ଦୁହେକର କନେକ୍ସନ ଅଛେ। ମତେ ଯଦି ଜର ହେଲେ ହେତାକେ ଇଞ୍ଜେକ୍ସନ ଦିଆ ହେସି। ଆଗ ଦେଖ ତ, ମୋର୍ ପିନ୍ଧନା ପଟା ଖୁଲି ଦେଲେ। କିଏ? କିଏ? ଏ ବୁଆ, ଲେପେଇ ଦେଇଛ ରେ। ଏଗୋ କେତେ ଦେଖାସ ଯେ ମୁଇଁ ଦେଖନି ନ। ଦୁଦି ଗୋ। ଏ ପୁତା, ଭାଙ୍ଗ ଟିକେ ଦେ ରେ ଖାଇମି। ଆଁ? ଭାଙ୍ଗ କଲେ ଦେ। ପାନ୍ ସିନା ପିଇସନ୍ ସୁସୁସା ହେଲେ। ମୁଇଁ ଭାଙ୍ଗ ଖାଇମି। ଆଗୋ, ଶୁନ ତ। ହଁ। ମା, ଯେନ୍ ମାଇକୁତନି ଗୁଟେ ରଖିଛେ ତମର ମାଇ। ମା। ହେ ଛୁଆ ଦେଇଛେ ଯେ ଜହର ରେଶମି ହଉଛେ। ଛୁଆଲିଟା। ହଁ। ଆଗୋ ବାବୁ, ଯେତିକି କରି ବୁଝାଲି ମା, ନିଜେ ବଏଲା ଭାଇ ଖାଇ ଦେଖୁଛ କି ନି କେନ୍ ଅବସ୍ଥା କରିଛେ ମତେ। କାଁ ହେଲୁ? ନାଇଁ ଦେଖବାର୍ କେ। ଖୁଲି ଗଲା ନ। ଆଗୋ, ମୁଇଁ ଆର୍ ନି ପାରେ ନ ଗୋ ବାବୁ, ତମର ବୁଦ୍ଧି ବାଟ ତମେ କର। ଆଗୋ ଦିଦି। ହଁ। ଠିକ୍ ଅଛେ ଗୋ। ତୁଇ ଯା। ଆର୍ ତମେ ଯାଅ। ଆମେ ଆମର ବୁଦ୍ଧି ବାଟ କରମୁ ନ। ତୁଇ ଯା। ସକାଲ ତ ପାଇଲା ଜାନିଛ। ଯାଅ। ସଖା, ଏ ଦୂତୀ କା ମୁଖ ଶୁଣି ନାତି ବାଣୀ। ଆଗୋ, ଦିଅ, ଦିଅ, ଜଲଦି ଦିଅ, ଆମର ଛୁଆ ପିଲା ଭୁକେ ହେଇଯିବେ। ଦିଅ ଗୋ, କହିଥିଲ ଯେ। ଆଗୋ, ତୁମେ ବି ମୋର ରାଧାକେ ଦିଅ ତ। ର, ନାଇଁ ମାଗି, ଧର, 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 ଧର। ଆଗୋ, ମୋର ଭେଣି ବ୍ୟାଗ ବି ଦିଅ। ଆଗୋ, ଇଟା କାଏଁ ଗୋ? ଆଗୋ, ଶୁନ ତ। ହଁ। ଏ ମା। କଦଳୀ, ଅଙ୍ଗୁର, ସେଓ, ସନ୍ତରା ସବୁ। ଏ, ନି ଦେଲେ ନି ଦିଅ। ଏ ଦୂତୀ କା ମୁଖ ଶୁଣି ନାତି ବାଣୀ, ଦଣ୍ଡେ ମାତ୍ର ହରି ରହିଲେ ତୁନି। ତୋର ମୁହେଁ ମୁତବା। ମରିଗଲି ଆଗୋ ବଡ଼ମା। ଶୁନ ତ ଗୁଟେ କଥା। ମତେ ଦେମି ବୋଇଲେ କିଛି ନାଇଁ ଦେଲା ଗୋ। ମୋର ଛୁଆର ଲାଗି ମୁଇଁ ଯେ ଚଡ଼ି ଘିନମି, କଲେ ସାର୍ଟ ପ୍ୟାଣ୍ଟ ଘିନମି ବୋଲୁଥିଲି, ତମେ ମାନେ ଦିଅ ଗୋ। ଦବା କି ବୋତଲେ ଘିନି ଘିନି। ଏ ଦୂତୀ କା ମୁଖ ଶୁଣି ନାତି ବାଣୀ, ଦଣ୍ଡେ ମାତ୍ର ହରି ରହିଲେ ତୁନି। ଆଜି ନିଶେ ରାଧା ପୁରକେ